ना रंभा मेनका उर्वशी इतिहास चित्रलेखा मबली ऋतुवरा इले मो धंधा वाली अंजलि तेरे बेजुली मोठरे महुली तू तोरा जाको हसी देखी दिया तार ड्राइवर जाय बदली काहे कि ना मो धंधा वाली अंजलि मुख सुंदरी नुह अरे केते सुंदरी आखिर चूरी घायल करे छाती हुए चीरी अचे तेरा सीका पुरुष जाति हुअन्ति जे धारी चूरी कायल करे रती का पुरुष जाति वही देखारी अटहरी गले सहर दुआरे अटहरी गले सहर दुआरे मणिपुर रस मिठा मोलेरी मुझे मधुचांद अंजलि मुझे प्रीतिकांद अंजलि मधुचांद अंजलि प्रीतिकांद अंजलि मधुर चुंबीबाकू केते बमर ए रूप जहु बनले मकुआरी मन ए रूप जहु बनले मकुआरी मन किति तोला दिसते पागली मुझे मधुचांद अंजलि मुझे प्रीतिकांद अंजलि मधुचांद अंजलि प्रीतिकांद अंजलि
मारी दे लो नहीं नहीं मारी दे लो अरे काहे के मारी दे लो हाँ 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 तू हे मारी दे छो हाँ हाँ मारी दे लो मारी दे लो मारी दे लो এই মরাকু নেই কৌ জঙ্গলরে ফিকি দি পড়িয়া যেতে থর মনে করছে এ ধন্দায় বেটো ছাড়িয়ে দে বলে हाँ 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 এ ধন্দায় বেটো ছাড়িয়ে দে বলে ମୋ ସାମ୍ନାରେ କେହି ବଡ଼ ପାଟିରେ କଥା କହନ୍ତିନି ମୁଁ ତ ମାମୁଁ ଆଉ କେମିତି ଆଉ କେତେ ଦିନ ଏମିତି ଚୁପ୍ ହୋଇ ନୀରବ ହୋଇ ଦେଖୁଥିବି ଭଲରେ କହୁଛି ଏ ଧନ୍ଦା ବେଟୁ ଛାଡ଼ି ଦେ ହଁ ହଁ ଛାଡ଼ି ଦେ ତମେ ମୋ ମାମୁଁ ହଁ ମୁଁ ତ ମାମୁଁ ମୋ ବାପା କିଏ ମୋ ମା କିଏ ସେଇ କଥା ମୁଁ ଜାଣିନଥିଲି ତମେ ଭାଣିଜୀର ସମ୍ପର୍କ ରଖି ମତେ ଛୋଟରୁ ଏତେ ବଡ଼କି ଉଠେଇକି ଆଣିକି ମୋର ଡର ଲାଗିନଥିଲା ଶୁଣି ଶିଖିନଥିଲି ତମେ ସେ ଭାଣିଜୀ ସମ୍ପର୍କ ରଖି ତ ମତେ ଆଣି କଣ ସଜାଇ ଦେଇଛ କୁହ ଗୋଟିଏ ଧନ୍ଦା ବାଲି ବେଶ୍ୟା ତମେ ହଉଛ ମାମୁଁ ନାଁରେ ଗୋଟେ କଳଙ୍କ ଗୋଟେ ବହୁରୂପୀ ମାରେ ଏ ମା ଯାହା ହେଲା ତ ହେଲା ଏବେ ତ ସୁଧୁରି ଯା ତୁ ଦେଖିବାକୁ ଏତେ ସୁନ୍ଦରୀ ଦେଖାଯାଉଛୁ ଯେ ତୋତେ କୋଉ ରାଜକୁମାର ଆସି ବାହା କରେଇକି ନେଇଯିବେ ହଁ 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 ମୁଁ ତୋ ପାଇଁ ଗୋଟେ ରାଜକୁମାର ଖୋଜିକି ବାହା କରେଇ ଦେବି ସୁନ୍ଦରୀ ଝିଅକୁ ସିନ୍ଦୁର ମନା ମୁଁ ବାହା ହେବିନି ଯେତିକି କହୁଛି ସେତିକି କର ଏ ମଳକୁ ଏଠୁ ହଟା ନହେଲେ ତୋତେ ମଳା ବନେଇକି ସେ ବିଳିଆ କୁକ ପାଖରେ ମୁଁ ଦେଇ ପଳେଇ ଆସିବି ମା ହେଲା ମା ରଣଚଣ୍ଡୀ ମା ଉଗ୍ରଚଣ୍ଡୀ ମୁଁ ତୋରି କଥା ଅନୁସାରେ ଏଇ ମରାକୁ ନେଇ ସେ ଜଙ୍ଗଲରେ ଫିଙ୍ଗି ଦେଉଛି ତୋ ଇଚ୍ଛା ତୁ ଯାହା କରିବାର ଅଛି ସେଇଆ କର ମୁଁ ଆସୁଛି ହଁ ହଁ ମୁଁ ଆସୁଛି ମୁଁ ଜଣ ବେଶ୍ୟା ରାତିର ସହର ବଡ଼ ବଡ଼ଙ୍କ ଗାଡ଼ି ମୋ ଦୁଆରେ ଲାଗେ ସେମାନେ ମତେ କଲର ଧରନ୍ତି ସ୍ନେହ କରନ୍ତି ଆଉ କେତେ ମିଠା ମିଠା କଥା ବି କହନ୍ତି ମୁଁ କଣ ସୁନ୍ଦରୀ ନୁହଁ ଆରେ କେତେ ସୁନ୍ଦରୀ ହ୍ୟାଲୋ ଅଞ୍ଜଳି ଆରେ ମୁଁ କହିବି ତମେ କେତେ ସୁନ୍ଦରୀ ଆରେ ତୁଫାନ ମୁଁ ତମେ ହଁ ମୁଁ ତୁଫାନ ତମ ପ୍ରେମିକ ତୁଫାନ ଏଇ ରାଜା ସୁରେନ୍ଦ୍ର କେଶରୀଙ୍କ ବଣଜା ତୁଫାନ ଏଇ ମଣିପୁର ରାଜ୍ୟର ଅଧା ସମ୍ପତ୍ତିର ମାଲିକ ତୁଫାନ ତାହେଲେ କୁହ ମୁଁ କେତେ ସୁନ୍ଦରୀ ଏ ଅଞ୍ଜଳି ଆରେ ଜହ୍ନରେ ଯେତିକି ଜ୍ୟୋତ୍ସ୍ନା ଥାଏ ତମେ ସେତିକି ସୁନ୍ଦର ଆରେ ବଗିଚାରେ ଯେତିକି ଫୁଲ ଥାଏ ତମେ ସେତିକି ସୁନ୍ଦର ଆଲୋ ଫୁଲରେ ଯେତିକି ବାସ୍ନା ଥାଏ ତମେ ସେତିକି ସୁନ୍ଦର ଆରେ ମୁଁ କହୁଛି ତମେ ବହୁତ ସୁନ୍ଦର ଆଉ ଏତେ ପ୍ରଶଂସା କରନି ଆଗ ଏଇ ପଲଙ୍କରେ ବସା ଆଜି ତମେ ଥଣ୍ଡା ଲାଭ କର ଆଲୋ ଥଣ୍ଡା ସହିତ ଗରମ ମିଶିଗଲେ ଠିକ ହବନି ଲୋ ମତେ ଗରମ ଦରକାର ଗରମ ଜାଣିଛ ତୁଫାନ ବାବୁ ତମକୁ ବିଳମ୍ବ ହାତ ପାওয়া ଦେଖି ମୋ ମନକୁ କେତେ ପାପ ଛୁଇଁ ଯାଇଥିଲା ମୁଁ କେତେ କଥା ଭାବି ଦେଇଥିଲି ତମେ ତ ବଡ ହେବଙ୍କ ଲୋକ ମୁଁ ସାମାନ୍ୟ ଥଣ୍ଡା ବାଲି
निज धंदा बाली बोली केबे कहिबो नाही तमे हेई पारो गोटे बेश्या तमे हेई पारो गोटे कलंकिनी नारे तमे हेई पारो गोटे रूपजीवी हेले रूप ए देहरे केवल मोर अधिकार छिलो मोर अधिकार छी तमे निज को निज धंदा बाली बोली केबे कहिबो नाही काही चंद्रकाणी एते सपन को राती काही अदसमन व्यापारी मूल्य जहाज करिबी काही ए मो दिल की धड़कन मन की परी এই तुम कोठी लबन को रूप रे आलो कंदर्प भी पागल है गेलो ए मु तो सामान्य मनीषटिए अरे आस धन अरे मो पाख को टिके आस मु तुमर सब स्वप्न पूरण कर देबी धर धर एते शीघ्र काहेकी केवल तमे आउ मु आम घर रे केही नाती आराम रे उपभोग करिबा तमे एई पलंग रे बसा मु तम पई मदिरा आनुची हाँ मदिरा आनुची तमर मीठा कथा बाई कलाना तुम चेहरा मोर जुजुची माता बाई कलाना तुम चेहरा मोर जुजुची माता सतरे अंजलि ए महुली निशा ठार आहुरी निशा होची तुम चेहरा से मादक चाहाड़ी अरे मो किए धन आउ किए भी पागल हो जिवेलो आउ एम प्रेम गुप्त होई केते दिन रहउथिबो तमे तो राजा हबंक लोक पर भूली जीवनी तो लाइलो अंजलि नाये खाली जदि आई मणिपुर राज्य मु राजा हेबी तमे हेबो मोर पाटराने
ଏବେ ଆସୁଛି ଧନ ଆସୁଛି ପୁଣି ଦେଖା ହବ ଏହି ସମୟରେ ବାଏ ଅଞ୍ଜଳି ବାଏ ଆସୁ ବାଏ ତୁମ ବାବୁ। ସତରେ ଏ ଧନ୍ଦାବାଳି କଥାରେ କଣ ରାଜ୍ୟରେ ରାଣୀ ହେବ? এইটা স্বপ্ন বা বাস্তব? এইଭଳି ପୁରା ରାଜ୍ୟରେ ଅଦାବା ତୁଫାନ ବାବୁଙ୍କର ହେବେ ତାହେଲେ ମୁଁ ନିଶ୍ଚୟ ରାଣୀ ହେବି। ତେବେ ଯେ ମୁଁ ଅନ୍ୟ କାର୍ଯ୍ୟ କରିବି। ହଁ ଅନ୍ୟ କାର୍ଯ୍ୟ କରିବି।